ສຳລັບຊ່ວງນີ້ກໍຖືວ່າມາເຂົ້າສູ່ບັນຍາກາດລຳວົງສາມັກຄີຮອບຕໍ່ໄປ ພີ່ນ້ອງເຮົານະ. ລຳວົງສາມັກຄີຮອບນີ້ຈັດເປັນກຽດແທ້ໆ ທາງອັນເສຍແນບເດີ ເດີນທາງມາຈາກທາງອັນບ້ານດອນແຊເຮົາ ພີ່ນ້ອງເອີຍເນາະ. ປະມູນມາເປັນຈຳນວນເງິນສົດ 200,000 ກີບ ພີ່ນ້ອງເຮົາ. ໂອ້ ຂໍຂອບອົກຂອບໃຈເປັນພິເສດພິເສດເດີ ອັນທາງເສຍແນບກໍໄດ້ເນາະ. ອັນໂດຍສະເພາະຊິເປັນທາງດ້ານຂວັນໃຈຄູ່ຟ້ອນຂອງເພິ່ນນີ້ ເພິ່ນວ່າຂໍເປັນທາງອີ່ແມ່ຂວັນເຮືອນຂອງເພິ່ນເອງເດີ ບັດນີ້ເດີ ຂໍເປັນທາງພັນລະຍາຂອງເພິ່ນເອງບັດນີ້ເນາະ. ນຳໜ້າພາທາງ ພີ່ນ້ອງເຮົາ ສົມສາງບັນຍາກາດ ຄວາມເບີກບານມ່ວນຊື່ນ ລຳວົງສາມັກຄີຮອບນີ້. ອັນໂດຍສະເພາະຊິເປັນທາງອັນສຽງເພງ ອັນເພິ່ນສະເໜີກັນເຂົ້າມານີ້ ເພິ່ນວ່າຂໍເປັນທາງອັນສຽງເພງ ອັນເກີບສີ່ກິ່ງບັດນີ້ ພີ່ນ້ອງເອີຍ. ອັນເກີບສີ່ກິ່ງ ພີ່ນ້ອງເອີຍເນາະ. ອັນເສຍແນບເອີຍ ອັນຊ່ວງປັດຈຸບັນນີ້ ອັນເບິດຈັກຫຼັງແລ້ວ? ໂອ້ ຫ້າແລ້ວບໍ? ໂອ້ ເບິດຫ້າຫຼັງກັນແລ້ວວ່າຊັ້ນເນາະ. ຊິຍື່ນມາທາງນີ້ແດ່ເດີ. ຈັກເຄິ່ງ ເອົາເຄິ່ງຫຼັງຫຼືບໍ່ເອົາເຄິ່ງແກ້ວ? ເອົາບໍ່ຍາກ ທາງອັນເສຍແນບເພິ່ນວ່າ ໂອ້ ໃຈດີເປັນພິເສດພິເສດເນາະ. ຈັກໜ້ອຍເພິ່ນຊິເອົາມາມອບໃຫ້ແດ່ທາງທີມງານດົນຕີເຮົາ. ເອົາ ບັດນີ້ທາງອັນຂວັນໃຈຄູ່ຟ້ອນ ອີ່ແມ່ຂວັນເຮືອນເພິ່ນມາກັນແລ້ວບັດນີ້ເນາະ. ຈາກໃຈທາງທີມງານດົນຕີເຮົາ ເສີມສ້າງບັນຍາກາດມອບໃຫ້ພີ່ນ້ອງເຮົາ. ອັນເປັນຈັງຫວະເຊີງໆ ບັດນີ້ເກີບສີ່ກິ່ງ ພີ່ນ້ອງເຮົາ ຈາກໃຈທາງທີມງານສິລະປະດົນຕີບຸນທະວີໄຊເຮົາ ເສີມສ້າງບັນຍາກາດມອບໃຫ້ເນາະ. ຂໍເຊີນມ່ວນໆນຳກັນພີ່ນ້ອງເຮົາ ທຸກໂຕະທຸກຫຼັງເດີ ພີ່ນ້ອງເດີ. ເອົາແອວມານອນເດີບັດນີ້ເດີ. ປະຕູຫ້ອງເຈົ້າມີຮອງເທົ້າສອງຄູ່ຄຽງກັນ ຄູ່ໜຶ່ງນັ້ນເປັນຮອງເທົ້າເທີ ພີ່ຈຳໄດ້ດີ ອີກຄູ່ໜຶ່ງໄມ່ເຄີຍເຫັນເລີຍກ່ອນນີ້ ແປກໃຈອະໄລກັນນີ້ ໜ້າຫ້ອງນ້ອງມີຮອງເທົ້າຜູ້ຊາຍ ຫຼືໃຜກັນເລົ່າ ລືມຮອງເທົ້າໄວ້ໜ້າຫ້ອງເທີ ແຄ່ດູເບິ່ງກໍຮູ້ວ່າຄົນສວມຫຸ່ນເທົ້າໃດ ຍິນສຽງຮ້ອງຢ່າງຈະຈະມາຈາກຂ້າງໃນ ແອບຟັງຈົນແນ່ແກ່ໃຈ ນ້ອງມີຊາຍແນບໃນຫ້ອງນອນ ໃສ່ກລອນຄຸຍກັນສຳລານເຕັມທີ່ ຫ້ອງເຊົ່າຫ້ອງນີ້ ພີ່ຈ່າຍເງິນຄ່າເຊົ່າເດືອນກ່ອນ ພີ່ເປັນຄົນເຊົ່າ ແຕ່ເຂົາເປັນຜູ້ມານອນ ປິດປະຕູລົງກລອນ ເຂົາຄົງນອນທັບຮອຍພີ່ຊາຍ ຕ້ອງລາຫ້ອງເຊົ່າ ໄມ່ຢາກເຂົ້າຂວາງທາງສະຫວັນ ຊ່າງແສບສັນແທ້ນໍດວງແດ່ ແມ່ຄົນຫຼາຍໃຈ ແບ່ງເງິນກ່ອງເຊົ່າຫ້ອງໃຫ້ນ້ອງຮອງຊາຍ ເຈົ້າຂອງຮອງເທົ້າເປັນໃຜ ຊ່າງຍາມໃຈພີ່ຊາຍເຫຼືອເກີນ. ພິເສດຊິເປັນທາງການສຽງແນບເດີ ບາດນີ້ເດີ ເກີບສີ່ກິ່ງ ພີ່ນ້ອງເອີຍເນາະ. ອັນຝາກພິເສດໃຫ້ອັນສຽງເພງນີ້ ໂອ້ໂຫ ຖືກໃຈຫຼາຍວ່າຊັ້ນ. ເອົາແອວອ່ອນໆ ພີ່ນ້ອງ ຂ້ອຍແອວອ່ອນໆ. ອັນຜູ້ໃດແອວບໍ່ອ່ອນ ຂໍໃຫ້ເປັນໝັນເດີ. ໃສ່ກລອນຄຸຍກັນສຳລານເຕັມທີ່ ຫ້ອງເຊົ່າຫ້ອງນີ້ ພີ່ຈ່າຍເງິນຄ່າເຊົ່າເດືອນກ່ອນ ພີ່ເປັນຄົນເຊົ່າ ແຕ່ເຂົາ ແອວອ່ອນໆ ພີ່ນ້ອງຂ້ອຍເນາະ. ເຊີ ພິເສດແທ້ໆ ທາງອາເຊຍແນບ ພີ່ນ້ອງເຮົາ. ອັນເບິດຫ້າຫຼັງກັນແລ້ວ ສຳລັບຊ່ວງນີ້ກໍໄດ້. ເອົາ ຂອບໃຈເປັນພິເສດ ພິເສດເດີ ຊິເປັນທາງອາເຊຍແນບເນາະ. ພີ່ນ້ອງເຮົາເດີນທາງມາຈາກທາງອັນດອນແຊ ພີ່ນ້ອງເອີຍເນາະ ມາເສີມສ້າງບັນຍາກາດຄວາມເບີກບານມ່ວນຊື່ນ ມາອຸປະຖຳຄ້ຳຊູກັນ. ສຳລັບມື້ນີ້ກໍຖືວ່າຂໍຂອບອົກຂອບໃຈເປັນພິເສດ ພິເສດ ຂໍອວຍໄຊໃຫ້ພອນແດ່ທ່ານ ຈົ່ງມີສຸຂະພາບເຂັ້ມແຂງ ພີ່ນ້ອງເອີຍເນາະ. ອັນຂໍໃຫ້ໃຫຍ່ໆ ຍາວໆ ຂຶ້ນກວ່າເກົ່າເດີ ເສຍແນບກໍໄດ້.